ହିଲା, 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 ଜଲଦି ହିଲା। ଭିଡିଓ ଦେଖିବାର ଆଗେ ହେନ୍ଦର ଭିଡିଓ କେ ଲାଇକ୍, ଚ୍ୟାନେଲ କେ ସବସ୍କ୍ରାଇବ, ଘଣ୍ଟି ବଟନ କେ ଦବାଇ, ହେନ୍ଦର ଫେସବୁକ୍, ଇନଷ୍ଟାଗ୍ରାମ କେ ଫଲୋ କର। ଇ ଅପସନ ନାହିଁ, ଇ ହଉଛି ଗୋଟେ ବାଧ୍ୟତାମୂଳକ। ଖେଜୁର ଖାବୋ, ଖେଜୁର ଖାବୋ, ଖେଜୁର ଖାବୋ। ରାସ୍ତା ରାସ୍ତା ଥିଲେ ପାଇଗଲି ଖେଜୁର। ଆରେ ବଢିଆ ପାକଛେ। ଚାଲ, ଚାଲ, ଚାଲ। ହିଲା, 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 ଜଲଦି ହିଲା। ହିଲା, ହିଲା, ହିଲା। କେ ଖେଜୁର ଖାବ, ଜଲଦି ଜଲଦି ଆସ, ଜଲଦି ଜଲଦି ଖେଜୁର କେ ଖାବ, ଜଲଦି ଜଲଦି ଆସ, ପଲାଇ ପଲାଇ ଧରାଇ ରେ। କାହାର କତ ଖେଜୁର ପାକିଛେ କନ୍ ଦେ, କାହାର କତ? ରାଇରେ କମେଣ୍ଟ କରି ଜାନାଅ। ନାଇଁ ତ ପଲାଇ ଆସ। ନାଇଁ ତ ପଲାଇ ଆସ ତ ଜଲଦି। चैनल को सब्सक्राइब करो पहले। हाँ, जल्दी करो। मुझे पता है कि आप लोग नहीं करते हो, वीडियो देखते हो लेकिन सब्सक्राइब नहीं करते। ये लाल कलर का बटन है, इसे दबाओ, जल्दी दबाओ, जल्दी दबाओ, फिर मैं शुरू करूँ। दबा दो जल्दी। दबा दिया? घंटी भी दबा देना, ठीक है? ଆମର ଗାଁ ଛାନ ଗଲେ ମେସା ମାନେ, ମେସା ସବୁଦିନ ଆସିକରି ଖାଇଦେବେ ହେନ୍ତା। हमरा ଡାକବାର ନାଇଁ, हमरा ଯାଇ କହିଦେବ, ଏରା ଯାଇକରି ଖାଇଦେବେ ଏକଲା ଏକଲା, हमरा ଡାକବାର ନାଇଁ, ତୋରାକେ ଡାକବାର ନାଇଁ, ତେଣୁ ତୋରା କହିବେ ନାଇଁ, ହେଲୋ। ଚୁପେ ଚୁପେ ଆସବେ, ଖାଇନେବେ। ଦେଖିଛେ ତ? କାଟି ନେବ। ଏଇ ଆସବେ ନା ଏକଲା ରେ, ହାତୀ ବାହାରି ଯେବେ ଯାଏ। ତୋରା କହୁଛେ ଆମର ଦେଖାଇ ଦେଲେ ଗାଛଟା ଆସିକରି ଖାଇନେବେ ଏକଲା। ପାଲା, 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 ଆସବେ ନା, ବେ ଯାଏ ହାତୀ ବାହାରି ଯାଏ। ବହୁତ ଡେଞ୍ଜର ଜାଗା ବଟେ ଆନ୍ଧାର ଏରିଆଟା। ଧର, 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 ଧର। ତୁଇ ଖାଇବୁନି? ନାଇଁ। ଭଲ ଅଛେ ନା? আমার ଦାନ୍ତ ଦୁଖାଛେ। ଖେଜୁର ଖାବା ହେଇଗଲ। এখন যাবা আছে, আমার ଦାନ୍ତ ଦୁଖାଛେ ନା, ଆର୍ ମେଡିସିନ ଆନତେ ଯାବା ଅଛି। ଖାବାର କପୁର ଆର୍ ପାନ୍ ଢେଣ୍ଟା, ଓକେ ପିସିଂ କରୁ ଦାନ୍ତ ଲିଲେ ଭଲ ହୁଏ କହିଛନ୍ ତ, ଆମେ ତ ଜାନିନି। ଏଟା ହଉଛି କବିରାଜି ମେଡିସିନ। ଚଲୋ, ଗାଡ଼ି ତ ପାର୍କିଂ ହେଇଯାନ୍ତେ। ଚଲୋ, ବାଏ ବାଏ। ଭିଡିଓ ଭଲ ଲାଗିଲେ ନିହାତି ଭିଡିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ କର। ଆଜ ଟୁକୁଚାର ଭିଡିଓ ଖାଲି। ରଖି, ବାଏ ବାଏ।